ሓይሳም ወሓይሳት ምተቅብለት ቴሌቪዝዮን ኤሪትርያ ቃዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሳዕድ አና። ከዘባዕ ብያርሱ ግላምበት። ሻምፒዮን ጅግረ ዐጀላት ኤሪትርያ 2026 ብዓውቴ መትባድራይ ሚልክያስ ማእከሌታ። እት መዲነት ከረን ጀራይም እስትዕማር ለአሸረዐ ዕፌ ስወር ቀደመ። እት ምዴርየት ግንዳዕ እት ቃኑንያይ ወራታት ትጃረት ለአረከዘ ህድግ ገብአ። አሜሪካ ወኢራን እት ኪደት እትፋቅየት አብጠሮት ዘብጥ ሕድ ለአትማራ ህለያ። ሩስያ ወጀምሁርየት ቻይና እት ምፍጋር ጸሓይ ቻይና ናይ ሕበር መትላማድ ዐስከርየት ወደያ። ፊንላንድ እት ዐዳ አስላሕ ነወዊ ኔቶ እግል ለህሌ ሰምሐት። ተፋሲል አክባር። እብ ፌደሬሽን ጅግረ ዐጀላት ኤሪትርያ እንዴ እትነዘማ ገብእ ለአስመና 16 ሻምፒዮን ጅግረ ዐጀላት ኤሪትርያ 2026 ዮም 28 ጁን እት አስመራ እባ ገብአ ጅግራ ተማ። መትባድረት ኤሊት ወተሐት 23 ሰነት ውላድ ተብዕን እብ ሕበር እታ ወደዉ 183.6 ኪሎ ሜትር ለአገልበባ ጅግራ መትባድራይ ናዲ እንግሊዝ ኢኒዮስ ሚልክያስ ማእከሌ እት ሰዓት 41.9 ኪሎ ሜትር እት ልትፌተት እግላ ጅግራሁ እብ 4 ሰዓት 16 ደቂቀት ወ20 ሳንየት እንዴ አትመመዩ ዐውቴ አመርዳ። እትሊ ትልህያ መትባድራይ ናዲ አስታና ሄኖክ ሙሉብርሃን 2 ደቂቀት ወ33 ሳንየት እንዴ ተአከራ ካልኣይ፣ መትባድራይ ሞቪስታር ናትናኤል ተስፋጽዮን ህዬ ምን ሄኖክ ብ5 ሳንየት እንዴ ተአከራ ሳልሰይት ደረጀት ፈግራ። እሊ ክነ እት ህላ ምን መትጃግረት ጁንየር ነፈር ናዲ ደንደን ዮናታን ቴድሮስ እብ ጅግራ ሻፍግ አወላይ እንዴ ገአ ልትዐወት እት ህላ፣ ካልኣይ ኢዮቤድ ኤፍሬም ምን ናዲ ደንደን፣ ሳልሳይ ህዬ ዊልያም ዘርኢት ምን ናዲ አስቤኮ እንዴ ገአው ጀዋእዝ ነሰአው። ቀደም እላ እት ዮም 25 ጁን እት ድዋራት ማይ ድምነት እታ ገአ ናይ ኤሊት ጅግራ አዋልድ ነፈር ናዲ ግብለት ሱዛና ፍስሃየ ሻምፒዮን ኤሪትርያ 2026 እንዴ ገአው ተዐወተው። እት ደንጎባ እግላ ተዐወተው ሜዳልያት ወጀዋእዝ ማል ተህየበው። እት መዲነት ከረን ጀራይም አንዝመት እስትዕማር ኢትዮጵያ እት ረአስ ሸዕብ ኤሪትርያ እብ ኦሮ እንክር ዐውል ሕርየት ስክ አክል አይ ቃሊ ከምቱ ህዬ እባ ብዕድ እንክር ለአሸረ ዕፌ ስወር እት ዮም 27 28 ጁን እግል ሸዕብ ትቀደማ። ብዙሕ ምና ምን ወሳይቅ አባይ ለአትረከባ ወእብ መናሰበት 20 ጁን አምዕል ሹሀዳ ኤሪትርያ እብ ፖሊስ ኤሪትርያ ለቀርባ ስወር እት 1960ታት ወ1970ታት እት ከርስ መዲነት ከረን ናይላ ጀራ ጀራይም እት ገብእ ለዕፌ እታ ጀራይም ለጀራ እተ አካን ምን ትቀደማ ልእከት ዐባይ ክም ለሓልፍ ትሸርሓ። ቃይድ ፖሊስ አቅሊም ዐንሰባ ኮሎኔል ልብሱ ተስፋሚካኤል እት አስመዐ ከሊመት፣ ለዕፌ እግል ገሌ እብ ቅዋት ሙስተዕምረት እት ሸዕብና ለጀራ ጀራይም ምን ገአ እት ዐደዮት ታሪክ እት ግም ሐዲስ ዶር ዐቢ ከም ቡ ሸርሐ። ምነ ጀራይም ለነጀው እተ እግላ ሀበው ሐብሬ፣ አባይ ንዳል ሸዕብ ኤሪትርያ እግል ለዐንቅፍ ጀራይም ድቁብ ክም አጅራ ምናታ፣ እሊ ህዬ እግል ሸዕብ ዝያደ ወሕደቱ ክም ለአተርድ ከም ወደዩ ሸርሐ። ሸባብ እብ ተረቶም ለዕፌ እግላ እብ ታሪክ ሌጣ አሙሩ ለዐለው ጀራይም አባይ እብ ስወር ምን ቀርባ እብ ቀሊል እግል ልፍሆሙ ከም ሰደዮም እት ሸርሖ፣ እግል ሸባብ ዝያድ መስኡልየት ከም ለአረፍዕ አፍሀመው። ለዕፌ ስወር ቀደም እላ እብ መናሰበት 20 ጁን እት መዲነት አስመራ ቅዱም ክም ዐላ ለልትዘከር ቱ። ሙስተዕምረት ኢትዮጵያ ሸዕብ ኤርትርያ እግል ለአፍርሆ ምን ሰነት 1964 አስክ 1976 እት ለትፈናተ ሕሩባት ናይላ አስተሽሀደው ሙናድሊን ገናይዝ እት ከርስ መዲነት ልትሰቀል ክም ዐላ ለልትፈቀድ ቱ። መድረሰት ፈንየት መሓባር እግል መደት ክልኤ ሰነት ብፍዕል ወነዘር ለአድረሰቶም 55 አንሳት ለብእቶም 143 ደረሳይ እት ዮም 27 ጁን እብ ሰርቲፊኬት አድሐረት። መዲርላ መድረሰት ኡስታዝ ተስፋዝጊ አብርሃ ዲብላ አስመዐያ ከሊመት፣ ደረሳ 24 አውቶ መካኒክ፣ 23 ብናእ፣ 23 ካህርበት፣ ዓፎን፣ 25 ካህርበት፣ 23 ኤሌክትሮኒክስ፣ 24 ድራውሊኮ፣ 24 ህዬ ጸሪብ ሐጺን ካም ደርሰው ሸርሐ። ሀለዮት ጥዉር ኬድማይ ነሐር ሚን አደም ዲብ ዐቦት እቅትሳድ ናይ ሐቴ ደውለት ምህም ዶር ካምቡ ለሸርሐ፣ ዲብ ወዛረት ምህሮ መስኡል መታብዐት ወአከዶት ብቅዕ ምህሮ አሰይድ መዓሾ ገብረትንሳኤ እብ ጀህቱ፣ ደረሳ ራክባሙ ለህለው አምር መአንበቲ ከምቱ እንዴ ፈህመው፣ ናይ ምህነት መቅደረቶም እብ ትሉሉይ ጅህድ ዲብ ጠውሩ፣ ዲብ በራምጅ አዕማር እብ መትሰባል ዶሮም እግል ለአግዱ አትፋቀዳ። ዲብ ደንጎባ ንቃጥ ውቁል ለአምጸአው መድሕረት ምን ረኢስ ማሕበር ወጠን፣ ዓፍወን፣ ምን ርኢሰት ማሕበር ወጠን አንሳት አሰይደ ተኽአ ተስፋሚካኤል ወብዕዳም መስኡሊን ጃኢዘት ትከበተው። እት ሰነት 1979 ወራታታ ለአንበተት መድረሰት ፈንየት መሓባር፣ ዲብ 25 ደውረት እብ ዓመት 5321 ደረሳይ እብ ለትፈናተ መጃል ምህነት ክም አድሐረት ወሳይቃ ለአሽር። ሐን ዕዛል ውዛረት ተዕሊም መራዕየት ለትገብእ እግለን ሐምስ መድረሰት ቴክኒክ፣ ሐቴ መድረሰት ሐርስ፣ ሐቴ ህዬ መድረሰት ሙሲቀት ዮም ዓመት እብ ዓመት 295 አንሳት ለብእቶም 730 ደረሳይ እግል አድሕራ ካምቱ ለአትረከበት ሐብሬ አፍሀመት። እት ሙዲርየት ግንዳዕ እት ቃኑንያይ ወራታት ትጃረት ወዋጅብ መትነፍዖት ሩከስ እቱ ለረከዘ ህድግ እት ዮም 25 ጁን ምስል ሰብ መአሰሳት ወሃይበት ከደማት ገብአ። መስኡለት ፈረዕ ትጃረት አቅሊም ቅብለት በሐር ቀያሕ አሰይዳ መስዑዳ ሑመድ እበ ሀበቱ ሸሬሕ፣ ትጃር እብ መምሬሕ ትጃረት እንዴ ትመርሐው ምን ከድሞ፣ ምና ለኢለትሐዜ ከሳር ወጀዛ ከም ነክፎ እት ሸሬሕ፣ ሐደሶት ሩከስ እምበል ሩከስ እት ወራታት ትጃረት መትፈራር፣ ካምሰልሁመ እተ ኢትሰምሐ እካ ወራት ሽቅየት እብ ቃኑን መስኡልየት ክም ለአጸውር ሸርሐት። መስኡል ፈረዕ ስናዓት አሰይድ ዳዊት እምባዬ እብ ተረቱ፣ አላት ብናእ ለለአፈርያ መአሰሳት ቃኑን እግል ልትለያ፣ አፍራም ህዬ ብቆዕ ወሳፊ ጠለባት እግል ለአዳልያ፣ ዲብ ለአትፋቅድ መክተብ ቃኑን ወንዛም ምስል እዳረት ምዴርየት እብ መትዓዋን መታብዐት እግል ሊዴ ወበረ ምን ቃኑን እግል ለከድሞ ምስዳር እግል ትትነሰእ እቶም ከም ወጅብ ወድሐ። ምሻርከት እት ደንጎባ ዐውል እስትህላክ መታብዐት እግል ትግበእ ቱ፣ ትጃር እብ ጅምለት ወፈራዲ እተ ለአዘብዉ ሓጃት ገበይ ቃኑንየት እግል ልትለው ወብዕድ አራእ ቀደመው። መስኡለት ፈረዕ ትጃረት አቅሊም ቅብለት በሐር ቀያሕ አሰይዳ መስዑዳ ሑመድ፣ ምስል ሰብ መአሰሳት ሃይበት ከደማት ሽቢህ መዲነት ጋሕቴላይመ ሕድ ለአሸብህ ህድግ ከም ወዴት ወኪል ኤሬና ሐበረ። ሕዲነ ስካብ ከህላት ሕማም ከም ለአነቅስ ዲብ እስብዳልየት ከረን ሐኪም ዓም ዶክቶር አማኑኤል ገብረትንሳኤ ሸርሐ። ተፋሲል እሊ ኸበር ምን መንሱር ዑስማን ታብዑ። ሕዲና ወብዝሐ ስካብ ሰበብ ናይ ለትፈናተው ዳይማም ሕማማት ክም ሕማም ስከሪ፣ ሕማም ልብ፣ ሕማም ንዛም አፍረዮት፣ አክረሾት ወደቅጥ እግል ልግባእ ክም ቀድር ለሐበረ ዶክተር አማኑኤል፣ ምስል በቅዔ ሐንገል ለትጻበጠ ሰበት ቱ ዲብ አፍረዮት ምሽክለት ክም ወደ አብርሃ። መናፍዕት ስካብ ዲብ ዐቅል ወገሮብ እበ ከስስ እተ ሀበየ ሐብሬ፣ መቅደረት ፈቂድ ወተርኪዝ ዐቅል ወቅል፣ ፈዛዐት ምህዞ ወድሩስ ለዓቤ፣ ለትነከአ ሴላት ዳዌ፣ ሜዛን ቅያስ ሆርሞናት ዲብ ደም ለዐቅብ፣ ዓፍየት ልብ ወንዛም ደዊር ደም ሜርሕ፣ ሜዝን ክምሰልሁማ ሸክል ገሮብና ክም ለዐቅብ እግልና አፍሀማ። ዋጅብ ሳዖታት ስካብ ዲብ መደት ላሊ እብ ዕምር ክም ልትፈናተ ለሐበረ ዶክተር አማኑኤል፣ ምን 20 ሰነት ወለዐል ለህለው ምን 7 አስክ 9 ሳዐት፣ ዲብ ዕምር 13 አስክ 19 ለህለው ምን 8 አስክ 10 ሳዐት፣ ደረሳ ምን 9 አስክ 12 ሳዐት፣ አጀኒት ወዓሉቅ ህዬ ዝያድ 12 ሳዐት እግል ልስከቦ ክም ወጅብ አፍሀማ። ለእንሰክብ ዲቡ ወለእንቀንጽ እቱ እሙር ሳዐት ፈንተዮት፣ ቀደም ስካብና ኸፋፍ ሐረከት ገሮብ ውድየት፣ ሻሸት አቅመቶት እግል ንእዘም ምና፣ ክምሰልሁማ ለለአትፋዘዕ መዋድ ለባ ነብራ ወለትሰቴ እግል ንንሳእ ክም ኢወጅብ፣ ገሌ ምን ለዓፌት ስካብ እቡ እግል ነአስተምትዕ ለሰዴ ለመድ ክምቱማ ሸርሐ። ወለፍ ወስካብ ለልትጻበጥ ክምቱ ለሐበረ ዶክተር አማኑኤል፣ ሕዲና ስካብ ለቦም አንፋር አው ለኢሰክቦ ዲብ ወለፍ እግል ልትካረው ለሀለ አብካት ርሒብ ሰበት ቱ፣ ምስል ወለፍ ለነብሮ ህዬ እብ ስኢን ስካብ ክም ልትዓዘቦ እብ ተውሳክ አብርሀ። ስካብ አርበዕ ደረጃት ለቡ ገብእ እት ህላ፣ ለአወላይ ደረጀት መትዓደይ ስካብ ለልትበሀል ሐንገልና ለለአፈዜዕ፣ ለካልኣይ ስካብ ከፊፍ ናይ መዘካር መቅደረትና ለለዓቤ፣ ለሳልሳይ ስካብ ክቡድ ዓፍየት ገሮብና ወመቅደረት ከሃለት ሕማም ለለአተርድ፣ ለራብዓይ ህዬ ዓም ዓፍየት ዐቅልና ለለዐቅብ ደረጀት ክምቱ ሰብ መቅደረት ለሐብሮ። ከበር እስትሽሃድ። ገዲም ሙናድል ጎይትኦም ነጋሽ ሐጎስ እት ዮም 27 ጁን እት 74 ዕምሩ እብ ሕማም አስተሽሀዳ። እት ወርሕ ጀንዋሪ 1973 ቅዋት ሸዕብየ ተሕሪር ኤርትርያ ለተሓበራ ሙናድል ጎይትኦም እት መደት ንዳል ተሕሪር እት ጄሽ ቅታል ወመርከዝ ሕክምና ናይ ተንዚም ሐቆ ሕርየት ህዬ እት ውዛረት ዐመል ወመንገፎ እጅትማዕየት እብ ለትፈናታ መስኡልየት እግል ሸዕቡ ወወጠኑ እብ መትሰባል ለከድመ ምሕርባይ ቱ። ሸሂድ ሙናድል ጎይትኦም በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 28 ጁን አልዐስር እት መቅበረት ምሕርበት አስመራ ተመት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ሙናድል ጎይትኦም ነጋሽ ሐጎስ ለትሰመዐ ሐዘን እት ሸሬሕ፣ እግል ዓኢለቱ ወመሻቂቱ ኤማን ወሰብር ለሀበኩም ትብል። ምተቅብለትና፣ አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። አሜሪካ ወኢራን እብ ቀድየት ኪደት እትፋቅየት አብጥሮ ዘብጥ እግል ሕድ ለአትመራ ወለተዕግባ ክም ህለያ ትሸርሓ። እሊ ለተሐበራ ክልኢተን ለድወል ዮም 28 ጁን እብ ተውሳክ መትባዳል ዘብጥ ሐቆለ ወደያቱ። አሜሪካ ለአጅሬቱ ህጁም ረድ ፍዕል ናይላ ኢራን እብ ከሊጅ ሆርምዝ ተሓልፍ ለዐለት ባንዴረት ሲንጋፖር ለረፍዐት ባክረት ትጃረት ለአጅሬቱ ህጁም ካምቱ ትሸርሕ ህሌት። እሊ ሐቆላ እትፋቅ ሙዘክረት መፋህመት እግል ካልኣይ ኢነቱ ጀረ ለሀላ ህጁም፣ አሜሪካ ዝያድ 10 ሀደፍ ዐስከርየት ኤራን ክም ሀጅመት ሸርሐት። ዕቅባይ ሰውረት ኤራን እብ ጀህቱ፣ እት ባሕሬን ወኩዌት እታ ልትረከብ ሰማን ሀደፍ መራክዝ ዐስከርየት አሜሪካ እቱ ከሳር ዐቢ ክም አጅራ ለሸርሐ ህጁም ሰዋሪክ ወጣኢራት ሙሰየር ክም ወደ ሐበራ። እሊ ተጠውራት ሐዲስ ለሐርብ እብ ገበይ ሰላም እግል ለአክትም እንቡት ለዐለ ወራት ዲብሎማስየት እት ብቆት እግል ለአትዩ ከም ቀድር ምተቅብለት ለሐብሮ። ሩስያ ወጀምሁርየት ቻይና እት ምፍጋር ጸሓይ ቻይና ናይ ሕበር መትላማድ ዐስከርየት ወደያ። ሀደፍ ናይላ እት ዮም 27 ጁን ለገብአ መትላማድ መቅድረት ጀው ናይ ክልኢተን ለዐዶታት እግል ጌማም ወመስኩበት ናይላ መንጠቀት ደማን እግል ትርከብ ከምቱ አተአመረያ። እትሊ እግል 11 ኢነቱ ገብእ ለሀላ መትላማድ ርቱብ ብዝሓት ጥያራት እስትራቲጂ ክም ሻረካ ውዛረት ድፋዕ ክልኢተን ለዐዶታት ሐበረያ። ለናይ ሕበር መትላማድ እት መስኩበት ብዕዳት ድወል ተእሲር ክም ኢወዴ ሩስያ ወቻይና ሕቡራት ህለያ። ረኢስ ፊንላንዲ አሌክዛንደር ጻብኢት ካርጅ እግል ትትከራዕ ግደ ህዬ ምን ሩስያ እግል ትምጽአ ለአትቀድር ፈራህት ሕጌ እግል ልግበእላ እት ዐዱ ጽዋር ነወዊ እግል ለህሌ ስታት ቀደማ። ለቀራር ምና መጽእ ወሬሕ ጁላይ ፈዓሊ እግል ልግባእ ከምቱ እት ሸሬሕ፣ ብዕዳት አንፋር ድወል ኖርዲክ ሕድ ለትሸቢህ ምስዳር እግል ልንሰአ ትላእካ። ፊንላንድ ለነስአታ ምስዳር ፈርሀተ ዱቅሪ ክም ከልቅ እታ ለሸርሐት ሩስያ ረድ ፍዕል ክም ተህይበቱ ሕዝርት ህሌት። ሩስያ ግዋሪሀ ላተን ድወል ኖርዲክ ወባልቲክ እተ እርደን ጽዋር እግል ለህሌ ሰምሐያ ምን ገብእ፣ ምስዳር እግል ትትነሰእ እተን ከም ቀድር ወግም ተህይበ ጸንሐታ። ሩስያ ወፊንላንድ ዝያድ 1300 ኪሎ ሜትር ናይ ርድ ሕዱድ ከም በን ልትሸራሕ። ምተቅብለትና አኽባር ቀደም ነተምም፣ መርእስ አኽባር እግል እድገም እግልኩም። ሻምፕዮን ጅግራ ዐጀላት ኤረትርያ 2026 እብ ዐውቴ መትባድራይ ሚልክያስ ማእከሌ ተማ። እት መዲነት ከረን ጀራይም እስትዕማር ለአሸርሕ ዕፌ ስወር ትቀደማ። እት ምዴርየት ግንዳዕ ቃኑናያይ ወራታት ትጃረት ለረከዘ ህድግ ገብአ። አሜሪካ ወኢራን እት ኪደት እትፋቅየት አብጠሮት ዘብጥ ሕድ ለአትማረህ ህለያ። ሩስያ ወጀምሁርየት ቻይና እት ምፍጋር ጸሓይ ቻይና ናይ ሕበር መትላማድ ዐስከርየት ዋድያ። ፊንላንድ እት ዐዳ አስላሕ ነወዊ ኔቶ እግል ለህሌ ሰምሐት። ከሐይሳም ወሐይሳት ምተቅብለትና አኽባር ዲብለ ተማም ስለተሌ በራምጃትና መታብዐት በኪደት ዲብ ንተምኔ ንሰራሕ።